ଦିଶିଗଲା, ଦିଶିଗଲା। ଓ, ମୁଇଁ କେତେ ଥର କହିଛି, ଖାଇବା ଠିକ୍ ଭାବରେ କର। ମୋ କଥା କିସ ଶୁଣିବ? ଏ ବାନ୍ତି ହଉଛି, ମୁଇଁ କିସ କରିବି? ମୋ ମଥା କିଛି କାମ କରୁନି। ଆର୍ ମୁଇଁ କିସ କରିବି ନା? ଏ ଦେଖ, ତୁଇ ଗୋଟେ କାମ କର। ତୁଇ ନେ ଥା, ମୁଇଁ ଯାଉଛେ ବୈଦ୍ୟକେ ଡାକି ଆଣିବି। ଏ ଛୁଆ ମାର ଦେହ ଖରାପ ହେଲେ ବାବୁ ସହର ଯାକ ଡାକ୍ତରକେ ଡାକି ଆଣୁଥିଲେ। ତୁଇ ନେ ଥା, କେନ୍ ଯିବୁନି, ମୁଇଁ ଯାଉଛେ ବୈଦ୍ୟକେ ଡାକି ଆଣିବି। ତୁଇ ଶୀଘ୍ର ଯା, ତୁଇ ଶୀଘ୍ର ଯା, ଯା। ମୁଇଁ ତତେ ମନା କରୁଛି ମୋର ଘରକେ ଆନି, ତୁଇ ମୋର କଥା ମାନିଲୁ, ମୋର ଘରକେ ଆସିଲୁ, ଏବେ ତୋର ଦେହ ଖରାପ ହେଲା, ମୁଇଁ କିସ କରିବି କହ ନା? ନାଇଁ ଜଗନ, ମୋ ଦେହ ଖରାପ ପାଇଁ ତ ଘରର ଖାଦ୍ୟ ଦାୟୀ ନୁହେଁ, ଦାୟୀ ହଉଛି ଏ ସମାଜ। ଏ ସମାଜ? ଏ ସମାଜ କିସ କଲା? ଏ ସମାଜ ତ ନାନୀକେ ଆଜି କଳଙ୍କିନୀ ସଜେଇ ଦେଇଛି। ମୁଁ ମା ହବାକୁ ଯାଉଛି। ଏ ମଙ୍ଗା! ବେ ତୁଇ ମା ହବୁ, ଇଏ ତ ବଢ଼ିଆ କଥା ବେ। ବେ ତୁଇ ମା ହେଲେ ମୁଇଁ ମାମୁଁ ହେବି ବେ। ବେ ଭାଇ, ଶୁଣି ଯା ବେ, ମୋର ନାନୀ ମା ହବ, ଆମେ ମାମୁଁ ହବା ମାମୁଁ। ଜଗନ, ତୁ ସିନା ମାମୁଁ ହବା ଖୁସିରେ ହସୁଛୁ, କିନ୍ତୁ କୁଆଁରୀ ଝିଅ ମା ହେଲେ ଏ ସମାଜ ମତେ କଳଙ୍କିନୀ ବୋଲି କହିବ। ଆଉ ଏ କଥା ଯଦି ଗାଁ ବାଲା ଶୁଣିବେ, ମତେ ଗାଁରୁ ବାହାର କରିଦେବେ ରେ ଜଗନ, ମତେ ଗାଁରୁ ବାହାର କରିଦେବେ। ହଁ ବେ ନାନୀ, ତୁଇ ଠିକ୍ କହିଛୁ। ହେ ନାନୀ, ଆମେ ଇ କଥା କାହାରିକେ କହିବାନି। ଜଗନ, ପାପକୁ ଯେତେ ଲୁଚେଇ ରଖିଲେ ବି ପାପ କେବେ ବି ଲୁଚି ରହିବନି। ଆଜି ନହେଲେ କାଲି ସମସ୍ତେ ସତ କଥା ଜାଣିପାରିବେ। ଏ ନାନୀ, ମୁଇଁ ତତେ ଗୋଟେ କଥା କହିବି, ତୁଇ ରାଗିବୁନି? ନାଇଁ, କହ। କିସ କରିବା କହ ନା? ଡାକ୍ତର ପାଖେ ଯାଇ ତୋର ପେଟରେ ପିଲାଟାକେ ଭାଙ୍ଗିଦେବା। ନାଇଁ, ମୁଁ ଏ ଛୁଆଟାକୁ ନଷ୍ଟ କରିବିନି। ସେ ରାକ୍ଷସ ମତେ କୁଆଁରୀ ଜୀବନର ଅବାଞ୍ଛିତ ମାତୃତ୍ୱ ଧରେଇ ଦେଇଛି। ମୁଁ ଯଦି ଏ ଛୁଆଟାକୁ ନଷ୍ଟ କରିଦେବି, ତାହେଲେ ସେ ରାକ୍ଷସଟା ଖସିଯିବ। ସେ ପୁଣି ଶାସ୍ତି ପାଇବ କେମିତି? ତୁଇ ଏନେ କଥାଟା ବୁଝୁନୁ ଯେ, ତାକୁ ଶାସ୍ତି ଦେବାକୁ ଯାଇ ତୁଇ ବହୁତ ହଇରାଣ ହରକତ ହବୁ। ଏ ଦୁନିଆ ତତେ କଳଙ୍କିନୀ କହିବ। କେତେ ଯନ୍ତ୍ରଣା ପାଇବୁ ଚିନ୍ତା କରୁଛୁ ନା? ମୁଁ ସବୁ ଯନ୍ତ୍ରଣାକୁ ହସି ହସି ସହିଯିବି ରେ ଜଗୁନୁ। କିସ କରିବ କନା? କିନ୍ତୁ ସବୁ ଝିଅଙ୍କ ଭଳି ମୁଁ ଯଦି ଏ ଛୁଆଟାକୁ ନଷ୍ଟ କରିଦେବି, ସେ ରାକ୍ଷସ ଏମିତି କେତେ ଝିଅଙ୍କ ଜୀବନ ନଷ୍ଟ କରିବ। ନାଇଁ, ନାଇଁ, ମୁଁ ଏ ଛୁଆଟାକୁ ଜନ୍ମ ଦେବି। ମୁଁ ଏ ଛୁଆଟାକୁ ଏ ଦୁନିଆର ଆଲୋକ ଦେଖେଇବି। ସେ ରାକ୍ଷସକୁ ମୁଁ ଫାଶୀଖୁଣ୍ଟ ପର୍ଯ୍ୟନ୍ତ ନେଇଯିବି। କହ ଜଗନୁ, ତୁ କହ ତୋ ନାନୀକି ଏତିକି ସାହାଯ୍ୟ କରିବୁନି? ମୁଇଁ ତୋତେ ସାହାଯ୍ୟ କରିବି। ତୁ ମତେ ଏତିକି ସାହାଯ୍ୟ କରିବୁ? ମୁଇଁ ତୋତେ ସାହାଯ୍ୟ କରିବି, ତୁଇ କାନ୍ଦନି। କିସ ହେଲା? କିସ ହେଲା? ଓ, ମୁଇଁ କେତେ ଥର କହିଛି, ଖାଇବା ଠିକ୍ ଭାବରେ କର। ମୋ କଥା କିସ ଶୁଣିବ? ଏ ବାନ୍ତି ହଉଛି, ମୁଇଁ କିସ କରିବି? ମୋ ମଥା କିଛି କାମ କରୁନି। ଆର୍ ମୁଇଁ କିସ କରିବି ନା? ଏ ଦେଖ, ତୁଇ ଗୋଟେ କାମ କର। ତୁଇ ନେ ଥା, ମୁଇଁ ଯାଉଛେ ବୈଦ୍ୟକେ ଡାକି ଆଣିବି। ଏ ଛୁଆ ମାର ଦେହ ଖରାପ ହେଲେ ବାବୁ ସହର ଯାକ ଡାକ୍ତରକେ ଡାକି ଆଣୁଥିଲେ। ତୁଇ ନେ ଥା, କେନ୍ ଯିବୁନି, ମୁଇଁ ଯାଉଛେ ବୈଦ୍ୟକେ ଡାକି ଆଣିବି। ତୁଇ ଶୀଘ୍ର ଯା, ତୁଇ ଶୀଘ୍ର ଯା, ଯା। ମୁଇଁ ତତେ ମନା କରୁଛି ମୋର ଘରକେ ଆନି, ତୁଇ ମୋର କଥା ମାନିଲୁ, ମୋର ଘରକେ ଆସିଲୁ, ଏବେ ତୋର ଦେହ ଖରାପ ହେଲା, ମୁଇଁ କିସ କରିବି କହ ନା? ନାଇଁ ଜଗନୁ, ମୋ ଦେହ ଖରାପ ପାଇଁ ତ ଘରର ଖାଦ୍ୟ ଦାୟୀ ନୁହେଁ, ଦାୟୀ ହଉଛି ଏ ସମାଜ। ଏ ସମାଜ? ଏ ସମାଜ କିସ କଲା? ଏ ସମାଜ ତ ନାନୀକି ଆଜି କଳଙ୍କିନୀ ସଜେଇ ଦେଇଛି। ମୁଁ ମା ହବାକୁ ଯାଉଛି। ଏ ମଙ୍ଗା! ବେ ତୁଇ ମା ହବୁ, ଇଏ ତ ବଢ଼ିଆ କଥା ବେ। ବେ ତୁଇ ମା ହେଲେ ମୁଇଁ ମାମୁଁ ହେବି ବେ। ବେ ଭାଇ, ଶୁଣି ଯା ବେ, ମୋର ନାନୀ ମା ହବ, ଆମେ ମାମୁଁ ହବା ମାମୁଁ। ଜଗନୁ, ତୁ ସିନା ମାମୁଁ ହବା ଖୁସିରେ ହସୁଛୁ, କିନ୍ତୁ କୁଆଁରୀ ଝିଅ ମା ହେଲେ ଏ ସମାଜ ମତେ କଳଙ୍କିନୀ ବୋଲି କହିବ। ଆଉ ଏ କଥା ଯଦି ଗାଁ ବାଲା ଶୁଣିବେ, ମତେ ଗାଁରୁ ବାହାର କରିଦେବେ ରେ ଜଗନୁ, ମତେ ଗାଁରୁ ବାହାର କରିଦେବେ। ହଁ ବେ ନାନୀ, ତୁଇ ଠିକ୍ କହିଛୁ। ହେ ନାନୀ, ଆମେ ଇ କଥା କାହାରିକେ କହିବାନି। ଜଗନୁ, ପାପକୁ ଯେତେ ଲୁଚେଇ ରଖିଲେ ବି ପାପ କେବେ ବି ଲୁଚି ରହିବନି। ଆଜି ନହେଲେ କାଲି ସମସ୍ତେ ସତ କଥା ଜାଣିପାରିବେ। ଏ ନାନୀ, ମୁଇଁ ତତେ ଗୋଟେ କଥା କହିବି, ତୁଇ ରାଗିବୁନି? ନାଇଁ, କହ। କିସ କରିବା କହ ନା? ଡାକ୍ତର ପାଖେ ଯାଇ ତୋର ପେଟରେ ପିଲାଟାକେ ଭାଙ୍ଗିଦେବା। ନାଇଁ, ମୁଁ ଏ ଛୁଆଟାକୁ ନଷ୍ଟ କରିବିନି। ସେ ରାକ୍ଷସ ମତେ କୁଆଁରୀ ଜୀବନର ଅବାଞ୍ଛିତ ମାତୃତ୍ୱ ଧରେଇ ଦେଇଛି। ମୁଁ ଯଦି ଏ ଛୁଆଟାକୁ ନଷ୍ଟ କରିଦେବି, ତାହେଲେ ସେ ରାକ୍ଷସଟା ଖସିଯିବ। ସେ ପୁଣି ଶାସ୍ତି ପାଇବ କେମିତି? ତୁଇ ଏନେ କଥାଟା ବୁଝୁନୁ ଯେ, ତାକୁ ଶାସ୍ତି ଦେବାକୁ ଯାଇ ତୁଇ ବହୁତ ହଇରାଣ ହରକତ ହବୁ। ଏ ଦୁନିଆ ତତେ କଳଙ୍କିନୀ କହିବ। କେତେ ଯନ୍ତ୍ରଣା ପାଇବୁ ଚିନ୍ତା କରୁଛୁ ନା? ମୁଁ ସବୁ ଯନ୍ତ୍ରଣାକୁ ହସି ହସି ସହିଯିବି ରେ ଜଗୁନୁ। କିସ କରିବ କନା? କିନ୍ତୁ ସବୁ ଝିଅଙ୍କ ଭଳି ମୁଁ ଯଦି ଏ ଛୁଆଟାକୁ ନଷ୍ଟ କରିଦେବି, ସେ ରାକ୍ଷସ ଏମିତି କେତେ ଝିଅଙ୍କ ଜୀବନ ନଷ୍ଟ କରିବ। ନାଇଁ, ନାଇଁ, ମୁଁ ଏ ଛୁଆଟାକୁ ଜନ୍ମ ଦେବି। ମୁଁ ଏ ଛୁଆଟାକୁ ଏ ଦୁନିଆର ଆଲୋକ ଦେଖେଇବି। ସେ ରାକ୍ଷସକୁ ମୁଁ ଫାଶୀଖୁଣ୍ଟ ପର୍ଯ୍ୟନ୍ତ ନେଇଯିବି। କହ ଜଗୁନୁ, ତୁ କହ ତୋ ନାନୀକି ଏତିକି ସାହାଯ୍ୟ କରିବୁନି? ମୁଇଁ ତୋତେ ସାହାଯ୍ୟ କରିବି। ତୁ ମତେ ଏତିକି ସାହାଯ୍ୟ କରିବୁ? ମୁଇଁ ତୋତେ ସାହାଯ୍ୟ କରିବି, ତୁଇ।